ཡ་ཀ་ས་ཞུ། ཏེ་ནེ་ང་ཏང་ཡང་ད་མདང་ངི་འཕྲོས་ཐུག་ག་མཛད་དེ། ཏེ་ནེ་ད་ཅི་ནོག་ཞུ་ན་འོ་ད་སྟོན་པ་རྫོགས་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་ཏང་ད་མཛད་རྣམ་ཏེ་ནེ་མདོར་བསྡུས་ཙོགས་ཤིག་ང་ཏང་ཞུན་ཡོངས་ཏེ་ཧ་ལ་ལེ། ད་ཏེའི་སྟིང་ནེ་ཏེ་ནེ་ང་ཏང་ད་དེ་རིང་ཏེ་ནེ་སྐུ་བལྟམས་པའི་མཛད་པའི་ཀ་ལེབས་ཏེ་ཨིན། འོ་ད་མདང་ང་ཏང་ཡུམ་གྱི་ལྷུམས་སུ་བཞུགས་པའི་གནས་སྐབས་སུ་ཏེ་ནེ་ད་ཡུམ་མི་ཏེ་ནེ་སྐུ་གཟུགས་ནང་ཁུ་བ་ཏེ་ནེ་ད་ལྷ་ཡི་ཁང་བཟང་ཆེན་པོ་སྤྲུལ་ཏེ། ཏེ་ནེ་ཏེ་ན་ང་ཏང་ད་ཆེ་བ་མང་པོ་དང་འོ་ད་ཏེ་ནེ་གཟི་བརྗིད་དང་དཔལ་དང་ཀ་ཟུག་ག་བཞུགས་པིན། འོ་ད་ཏེའོ་ཞུ་ཚར། འོ་ད་དེ་རིང་ཏེ་ནེ་ང་ཏང་སྐུ་བལྟམས་པའི་མཛད་པའང་ཡང་ང་ཏང་རྣམ་པ་ཙོགས་པོ་གསུམ་མི་ནང་ཨི་ཟུག་ང་ཏང་འགོ་སལ་ན་འགྲིག་སྟེ་ནོག་ཧ་ལ། འགོ་སྟེ་ཡོད་དེ་ནོག། ཏེ་ནེ་ཏེའང་ནེ་ང་ཏང་དང་པོ་བོ་བཀྲ་ཤིས་ཏེ་ནེ་འབྱོར་བ་དང་ལྡན་པའི་དུས་མོལ་ཏེ་ད་མ་ནེ་བདེན་པའི་ཏེ་ནེ་འབྱོར་བ་ཕུན་སུམ་ཚོགས་པ་དང་ལྡན་པའི་དུས་པོ་ནོག་ཧ་ལ་ལེ། འོ་ད་ཏེ་ནེ་ཏེ་ན་ནང་བཞིན་ལྷའི་བུ་དམ་པ་ཏོག་དཀར་ད་ཏེ་ནེ་བྱང་ཆུབ་སེམས་དཔའ་ལྷའི་བུ་དམ་པ་ཏོག་དཀར་ལྷུམས་སུ་བཞུགས་ཏེ་ཏེ་ནེ་ང་ཏང་ཟླ་བ་10་ཙོགས་ཏེ་འདས་ཏེ་ཧ་ལ། ད་ཟླ་བ་10་ཕེབས་ས་ཅིག་དང་འོ་ད་དུས་ཀྱི་རྒྱལ་པོ་ཞུ་རོགས་ད་ཡང་ན་དུས་ཀྱི་རྒྱལ་པོ་ཤིང་ཕོ་ཏེ་ནེ་བྱི་བའི་ལོ་མོལ་ཏེ། ཏེ་ནེ་སྐར་མ་ས་ག་ཧ་ལ། ཉ་བཟང་བའི་དུས་སུ་ཏེ་ནེ་བྱང་ཆུབ་སེམས་དཔའ་སྐུ་བལྟམས་པའི་དུས་ལ་བབ་པ་དང་འོ་ད་ཏེ་ནེ་རྒྱལ་པོ་ཟས་གཙང་ཏེ་ནེ་དག་ས་ང་ཏང་རྒྱལ་པོ་ཟས་གཙང་མས་ཏེ་ནེ་ཅི་མཛད་ཀྱག་ཟེར་ན་ད་རྒྱལ་པོ་ཟས་གཙང་སྲས་ཟེར་ནོག་པ་ཤོ་དོ་དན། ཏེ་ནེ་ཡབ་བི་མཚན་ལ་ཤོ་དོ་དན་ཨིན་པ་ལེ། ཀའོ་སེར་སྐྱའི་གྲོང་ཁྱེར་རི་ཏེ་ནེ་ཤཱཀྱའི་རིགས། ཏེ་ནེ་སྐྱེད་མོས་ཚལ་དུ་ང་ཏང་པ་གཏེར་ཆེན་པོ་ཞུ་བ་ནོག། ད་གཏེར་ཆེན་པོ་ཏེ་ནེ་ང་ཏང་20000་ཙོགས་ཤིག་ད་མ་ནེ་ཏེ་ནེ་ད་ཏེ་ན་གཏེར་ཆེན་པོ་ཚང་མས་ཏེ་ནེ་པ་ད་ཞུ་ཅེས་དོན་དག་པོ་མཚན་དང་ལྟས་པ་ཕུན་སུམ་ཚོགས་པ་མང་པོ་ཞིག་ཧ་ལ། གཏེར་ཞུ་ན་ང་ཏང་དག་ས་བདེན་པའི་ཏེ་ནེ་མི་ཟད་པའི་ནོར་རེ་ནོག། ཏེ་ནང་བཞིན་གྱི་ད་མ་ནེ་ཅི་ཚང་མ་ཕུན་སུམ་ཚོགས་པ་ཞིག་གྱུར་པིན་མོལ་འདུག་པ། ཏེ་ནེ་དུས་པའང་ཕུན་སུམ་ཚོགས་པ་ཞིག་ཨིན་ཀྱག་ག། འོ་ད་ཏེ་དུས་སུ་ཏེ་ནེ་ངོ་མཚར་གྱི་ལྟས་ད་ང་ཏང་ཟེར་ན་པ་ཏེ་ནེ་ལྟས་དང་མཚན་མ་ཙོགས་པོ་ཏེ་ནེ་32་བྱུང་པིན་གྱུར་འདུག་ཧ་ལ། བྱང་ཆུབ་སེམས་དཔའི་ཏེ་ནེ་ད་པ་གཏམ་བཤད་ལ་ཡོད་དེ་ཅིག་ན་ང་ཏང་ད་པ་མཚན་མ་ཙོགས་པོ་ཧ་ལ་ལེ། ང་ཏང་ཟེར་ན་མི་ང་ཏི་ཞུ་ན་མི་ལྟས་ཟེར་ཅེས་མེད་ན་ལེ། མི་ལྟས་ད་ཕལ་སྐད་དེ་ན་ཆེ་རྟགས་མ་ཅོ་ན་འོ་ད་འོ་ཏེ་ཙོགས་སེ་ཏེ་ནེ་ལྟས་བཟང་པོ་ཏེ་ནེ་ང་ཏང་32་ཤིག་གི་བྱུང་པིན་མོལ་འདུག། ད་དེ་རིང་ཏེ་ནེ་ངས་ཏེ་ལྟས་བཟང་པོ་32་སི་སྐོར་པོ་ཉུང་ཉུང་ཅིག་ཞུ་ན་འོ་ད་དང་པོ་ཅི་ཡོད་ཀྱག་ཟེར་ན་ང་ཏང་ཏེ་ནེ་མེན་ཏོག་ཚང་མའི་ཁ་པ་ཏེ་ནེ་འབད་དེ་ཁ་ཚང་མ་འབད་དེ་ཏེ་ནེ་མེན་ཏོག་ཚང་མ་འབར་ཏེ་རྒྱས་པིན་མོལ་འདུག་པ་ལེ། ཏེ་ནེ་ང་ཏང་རྫིང་ངི་མེན་ཏོག་ད་ཏེ་དུས་སུ་ཏེ་ནེ་བདེན་པའི་ད་རྒྱ་གར་གུན་ལ་ད་བདེན་པའི་ཏེ་ནེ་ད་ཀ་པིལ་ཝ་སྟུ་ང་ཏང་དག་ས་རྒྱ་གར་ཨིན་ནོག་པ། ད་ཏེ་རུ་ཏེ་ནེ་ང་ཏང་མེན་ཏོག་ཚང་མའི་ཏེ་ནེ་འོ་ཏེ་རྫིང་ངི་མེན་ཏོག་ཚང་མའང་ཏེ་ནེ་ཁ་འབད་དེ་པ་རྒྱས་ཏེ་ཧ་ལ། ཏེ་ནེ་ཏེ་ན་ཙོགས་ལ་ལྗོན་ཤིང་ང་ཏང་གསུམ་པའོ་ཏེ་ནེ་ལྗོན་ཤིང་ངི་མེན་ཏོག་ཚང་མ་ད་ཡང་ང་ཏང་ལྕང་མ་དང་ལག་བཙུགས་ཚང་མ་ད་ཡང་ང་ཏང་ཁ་ཟས་སི་ལྕང་མ་ཚང་མའི་ཀ་ཏེ་ནེ་ཁ་ཟས་སི་ང་ཏང་ཤིང་ཚང་མའི་ཀ་ཤིང་སྡོང་ཚང་མའི་ཏེ་ནེ་མེན་ཏོག་གུན་ཁ་འབད་ཏེ་ནེ་པ་ང་ཏང་ཞུ་ན་མེན་ཏོག་འབར་ཏེ་ཞུས་ཏེ་ཏེ་ནེ་པ་ཏུམ་ཚང་མ་ཁ་འབད་དེ་རྒྱས་པིན་མོལ་འདུག་པ། ཏེ་ནེ་ང་ཏང་རྒྱལ་པོ་ཟས་གཙང་གི་ཁྱིམ་དུ་ཁོང་རང་ཏེ་ནེ་མཁར་རི་ནང་རིན་པོ་ཆེ་ཏེ་ནེ་མྱུ་གུ་མང་པོ་བིང་པིན་འདུག་པ། རིན་པོ་ཆེ་ལྗང་པ་ཙོགས་མང་པོ་ད་ང་ལ་མེད་ཀ་ནེ་ཡང་ལྗང་པ་བཟང་པོ་མང་པོ་སྐྱེས་པིན་མོལ་འདུག་པ། འོ་ད་ཏེ་ནེ་གཏེར་ཆེན་པོ་ཏེ་ནེ་20000་ཁ་འབད་པིན་མོལ་འདུག་པ། ཏེ་ནེ་རིན་པོ་ཆེ་ལྗོན་ཤིང་བརྒྱད་ཡང་སྐྱེས་པིན་མོལ་འདུག་པ། ཏེ་ནེ་ང་ཏང་ད་ཏེ་ཚང་མ་ལ་ཏེ་ནེ་ཡང་ང་ཏང་རིན་པོ་ཆེ་ལྗོན་ཤིང་བརྒྱད་ད་སྐྱེས་པིན་ཞུ་ཅེས་ལ་བདུན་ཅི་ཡ་མ་སྐྱེས་ནོག། དགུ་ཅི་ཡ་མ་སྐྱེས་ནོག། བརྒྱད་ཅི་ཡ་སྐྱེས་པིན་ཟེར་ཁན་ཚང་མའང་ད་པ་རེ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 ་འགྲེལ་བཤད་བཏང་ཅེས་འདུག། ད་ཏེ་ཚང་མ་འགྲེལ་བཤད་ང་ཏང་མི་ཞུ། ཁོ་རང་ཁ་ཐུག་ཁ་ཐུག་ཁ་ཐུག་རེ་རེ་ཞུན་སྐྱོད་ཏེ་ནེ་ང་ཞུན་ཧ་ལ་ལེ། ཏེ་ནེ་ང་ཏང་སྤོས་སི་ཆུ། ཏེ་ནེ་ང་ཏང་ཅི་ཀྱང་སྤོས་ཆུ་ཏེ་ནེ་དཔལ་གྱི་བ་ཞུ་ཁན་པོ་ཏེ་ནེ་འབྲུ་མར་ཏེ་བོའི་ནང་ཏེ་ནེ་དྲི་མ་པ་བཟང་པོ་ཏེ་ཟུག་མང་པོ་ཞིག་འཛག་པིན་མོལ་འདུག་པ་ལེ། ཏེ་ནེ་སེང་གེ་དཀར་མོའི་ཕྲུ་གུ་གུན་ཏེ་ནེ་འོ་ཏེ་སེར་སྐྱའི་གྲོང་ཁྱེར་ལ་པ་སྔན་མ་ཀ་ནེ་སེང་གེ་ཡོང་ང་མེད་ཀྱག་ལེ། ཏེ་ནེ་སེར་སྐྱའི་གྲོང་ཁྱེར་ལ་ཏེ་ནེ་འཁོར་ར་ལ་སྐོར་བ་ཙོགས་ཏེ་ནེ་ཡང་གཞན་མ་ཏེ་ནེ་ས་ཀྱད་གུན་ནེ་ཏེ་ཀ་ལེབས་ཏེ་ཏེ་ཟུག་ག་འཁོར་པིན་མོལ་འདུག་པ། ཏེ་ནེ་ང་ཏང་གླང་ཆེན་ནི་ཕྲུ་གུ་ཧ་ལ་ལེ། གླང་པོ་ཆེ་ཏེ་ནེ་ཕྲུ་གུ་པ་ཐལ་དཀར། ཏེའང་ཐལ་སྐྱ་བུན་བུན་ཙོགས་ད་པ་ཐལ་བ་དཀར་པོ་ཙོགས་ཏེ་ནེ་ང་རྒྱལ་ཡོངས་ཏེ་ཏེ་ནེ་རྒྱལ་པོའི་ཏེ་ནེ་ང་ཏང་དག་ས་ཨི་ཟུག་ག་རྐང་པ་ད་ཞབས་ཚང་མ་ཨི་ཟུག་ག་སྣུམ་སྤིན་མོལ་འདུག་ག་ལེ། ཏེ་ནེ་ཨི་ཟུག་ག་ཐུག་བཅུག་སྤིན་མོལ་འདུག་ག། ཏེ་ན་ཙོགས་ལ་ཏེ་ནེ་བཙུན་མོའི་འཁོར་ཧ་ལ་ནེ་ཏེ་ནེ་འཁོར་གྱི་ཏེ་ནེ་མ་ན་ང་ཏང་ཅི་ཡོད་ཀྱག་ཟེར་ན་འོ་ད་བཙུན་མོའི་འཁོར་ལ་ཏེ་ནེ་བདེན་པའི་ད་མི་རྟ་ཙོགས་པོ་ལྷའི་ཕྲུ་གུ་མ་མང་པོ་ཏེ་ནེ་ཨི་ཟུག་ག་རེ་མ་ལོག་ལོག་རྩེ་ཙོགས་མཛད་སྤིན་མོལ་འདུག་ག། ཏེ་ནེ་ང་ཏང་ཀླུ་མོ་ཏེ་ནེ་ཀླུ་མོ་ཚང་མ་ཏེ་ནེ་མཆོད་པའི་རྫས་ཁུར་ར་མཛད་དེ་ཏེ་ནེ་པ་ལུས་ཁོང་ཀླུ་མོ་ཚང་མ་རང་རང་ཏེ་ནེ་ནམ་མཁའ་ནེ་སྐེད་པ་ཕེད་པོ་སྤྲིན་ནང་ནེ་ཅི་ག་སྐེད་པ་ཕེད་པོ་ཕིང་ཡ་མཛད་དེ་སྤྲིན་མ་ནོག་ཧ་ལེ། ཀླུ་མོ་ཚང་མ་རང་རང་རྫས་ཁུར་ཏེ་ཏེ་ནེ་སྐེད་པ་ཕེད་པོ་ཕིངས་ཏེ་པ་ཁོ་རང་དག་ས་ཡུམ་སྒྱུ་མ་ལྷ་མཛེས་སི་ཏེ་ནེ་པ་མཁའ་སྐོར་ལ་ཏེ་ནེ་རྒྱུ་བ་ལ་དལ་དོ་བ་མ་ནེ་པ་བང་བཏང་ལ་གཟིགས་ཏོག་ལེ། ཏེ་ནེ་མ་བྱེ་ནོག་པ་ཧ་ལ་ལེ། ཏེ་ནེ་ང་ཏང་མ་བྱེ་འགྲོ་གདོང་ཞུ་བ་ནོག། འགྲོ་གདོང་ཟེར་ན་ད་མ་བྱ་རྣམས་མ་བྱེ་ཏེ་ང་ཏང་གཤོག་པ་རྣམས་ཀ་ནེ་ཏེ་ནེ་ལྷ་མོ་མ་མང་པོ་ཞིག་ཏེ་ནེ་ནམ་མཁར་བཀོད་པིན་མོལ་འདུག་པ། ད་དག་ས་ང་ཏང་ཏེ་ན་ནང་བཞིན་ང་ཏི་དག་ས་མཛད་བརྒྱ་གུན་ནི་ཀ་ཏེ་ནེ་ང་ཏང་དག་ས་སྐུ་ཐང་གུན་ནི་ཀ་འོ་ཏེ་ད་ལྷ་མོ་ཚང་མ་གཟིགས་ཏེ་ཡོད་འགྲོ། ཚང་མའི་འོ་ན་ཕྱག་ག་ཏེ་ནེ་པ་མ་བྱེ་འགྲོ་གདོང་རྣམས་ཀན་དང་ཏེ་ནེ་ཏེ་ཟུག་མ་མང་པོ་ང་ཏང་དག་ས་འབྲི་ཅེས་སི་སྲོལ་ཡོང་ང་ནོག། བཞེངས་ཅེས་སི་སྲོལ་ཡོང་ང་ནོག། འོ་ད་ཏེ་ཚང་མ་ཡོད་དེ་ནོག། ད་ཨི་ད་མ་བྱེ་འགྲོ་གདོང་རྣམས་དགོས་ཤེས་སི་དོན་དག་ཅིན་ཏེ་ཚང་མ་ཡང་གསུང་ཅེས་མང་པོ་འདུག། ཏེ་ང་ལ་ཞུས་པ་ཙོགས་ལ་ང་ཏང་ཨི་དག་ས་ཁྱོ་རང་མཚན་ལྟས་པོ་མ་ནེ་མི་ཞུ་ཧ་ལ་ལེ། ཏེ་ནེ་13པ་ཏེ་ནེ་དཔུང་པ་པ་རྐང་ཀན་མང་པོ་ཏེ་ནེ་ཁུར་ཀན་ནེ་ཏེ་ནེ་མ་ནེ་སེར་སྐྱའི་གྲོང་ཁྱེར་ལ་སྐོར་ར་ཅེས་ད་གཟིགས་ཏོག་ག། ཏེ་ནེ་ཡང་ལྷ་མོ་གུན་སྤོས་སི་ཆུ་པ་ཏེ་ནེ་རི་ལུ་ཏེ་ནེ་ང་ཏང་བྲིང་ག་ར་ཟེར་ཁན་བོ་ཏེ་ནེ་ཏེ་གུན་པ་ཏེ་ཡང་ཕྱག་ག་ད་ཏེ་མ་ནེ་ང་ཏང་དག་ས་སྤོས་སི་ཆུ་མ་ནེ་གཞན་དང་མི་འདྲ་བ་པ་ལྷའི་ཏེ་ནེ་སྤོས་ཀྱི་ཆུ་ཨིན་ཀྱག། ཏེ་ཚུགས་ན་ཕྱག་ག་བསྣམས་ཏེ་ཏེ་ནེ་ཡང་ཁོ་ར་གཟིགས་ཏོག་ག་ལེ། ཏེ་ནེ་ལྷ་མོ་ཡང་ཁྲི་ཙོགས་ཏེ་ནེ་པ་ཕྱག་ག་གདུགས་བསྣམས་ཏེ་གདུགས་ཟེར་ན་ང་ཏང་དག་ས་ཉི་རིབ་ཙོགས་བསྣམས་ཏེ་ཏེ་ནེ་བ་དན་ཟེར་ཏེ་ཏེ་ནེ་ཏེ་ཟུག་དག་ས་ང་ཏང་འདུ་ཁང་གུན་ནི་ནང་ཏེ་ནེ་ཆུ་བུར་དང་བ་དན་དང་ཏེ་ཟུག་ཟེར་གྱི་ན་ང་ཏང་དག་ས་ཀ་དང་ཏེ་ནེ་པ་ཅི་ག་ཚང་མ་ཆ་ར་ནོག། འོ་ད་འོ་ཏེ་ཚང་མ་བདེན་པའི་ཏེ་ནེ་ང་ཏང་ལྟས་མ་བཟང་པོའི་ཏེ་ནེ་མཚོན་བྱེད་ཨིན་པ་སང་འོ་ད་འོ་ཏེ་གུན་དག་ས་ང་ཏང་འདུ་ཁང་ཚང་མའི་ནང་ཆ་ར་མཛད་ཅེས་དང་ཏེ་ནེ་དག་ས་ང་ཏང་རིན་པོ་ཆེ་མང་པོ་ཕེབས་ཟ་ནེ་འདུག། རྒྱལ་མཚན་གུན་འོ་ཟུག་ཕིང་ཡ་མཛད་ཅེས་སི་དོན་དག་པོ་ཏེ་ནེ་མ་ནེ་མཚན་ལྟས་དང་ཏེ་ནེ་མཚན་བཟང་པོ་ཨིན་ཀ་ཏེ་ཚང་མ། ཏེ་ནེ་ལྷ་མོ་བརྒྱད་སྟོང་མང་པོ་ཏེ་ནེ་དུང་དང་རྔ་སོགས་པ་ཏེ་ཟུག་མ་ནེ་བསྣམས་ཏེ་ཏེ་ནེ་པ་ནམ་མཁའི་ནང་ཕེབས་ཏོག་ག། ཏེ་ནེ་ཏེ་དང་མཉམ་པོ་ཏེ་ནེ་17པ་ཏེ་ནེ་རླུང་མི་ལྡང་བ་ཏེ་མ་ནེ་ང་ཏང་པ་རླུང་རག་རྒྱུག་ཅེ་ན་ཏེ་ནེ་མ་ཁུ་སིམ་མེ་འཇམ་ཐིང་ངེ་བཞུགས་ཏོག་ག། འོ་ད་ཏེ་ནེ་ང་ཏང་རྡུལ་མི་ལང་བ་ཟེར་རོ། རྡུལ་ནི་ཏེ་ཀ་རླུང་སྤོ་ཡོང་ན་ཏེ་ནེ་ང་ཏང་སེ་ཏེ་ནེ་པ་ཐལ་བ་ཚང་མ་ཐལ་འཚུབ་བཏང་ཆོག་པ་ཏེ་ཟུག་པ་མེད་པ་འཇམ་ཐིང་། ཏེ་ནེ་ཆུ་ཐམས་ཅད་པ་འགུལ་མ་འགུལ་ལ་ཁོ་རང་ང་ཏང་སྨིག་རྒྱུ་ནང་བཞིན་ཅིག། ད་སྨིག་རྒྱུ་ཟེར་ན་ཅི་ཟེར་ན་ང་ཏང་ཐག་རིང་པོ་ནེ་ཏེ་ནེ་པ་ཉི་མ་པ་ཚན་ཏེ་ཡོང་ཟ་ནེ་ཏེ་ནེ་ང་ཏང་ཆུ་རྒྱུག་པ་ནང་བཞིན་ཏེ་བ་སྨིག་རྒྱུ་ཟེར་ནོག། འོ་ཏོ་ཙོགས་ལ་མ་ནེ་ཆུ་ཐམས་ཅད་འགུལ་མ་འགུལ་ལ་ཐིམ་པའི་འདུག་སེ་ཧ་ལ་ལེ། ཏེ་ནེ་ཉི་མ་ཟླ་བ་སྐར་མ་གུན་ཏེ་ནེ་པ་ད་ང་ཏང་སྐར་མདའ་རྒྱུག་པ་ཟེར་ཏེ་པ་ནམ་མཁའ་ནེ་ད་ཨིང་ལིཤ་ནེ་ཤུ་ཊིང་སི་ཊར་ཟེར་མེད་རོ། ད་ཏེ་ཙོགས་མེན་པ་ཏེ་གུན་རྒྱལ་ལ་ཞིག་ཨི་ཟུག་ག་མེན་ཀ་ག་ལེ། ཏེ་ནེ་ཉི་མ་དང་ཟླ་བ་དང་སྐར་མ་རྣམས་མི་རྒྱུ་བ་ཟེར་ན་འགུལ་མ་འགུལ་ལ། ཏེ་ནེ་སྐར་མ་དང་ཏེ་ནེ་རྒྱལ་དང་ལྡན་པ་ཏེ་ནེ་བདེན་པའི་ད་སྐར་མ་གུན་སྐར་མ་རྒྱལ་ཞུ་ཁན་གུན་ཏེ་ནེ་མ་ནེ་ཡང་སྐར་མ་བཟང་པོ་ཨིན་ཀ་ག། ཏེ་ནེ་རྒྱལ་པོའི་ཁྱིམ་ཏེ་ནེ་རིན་པོ་ཆེ་པ་ཡོག་སྟེ་མཐོང་ཁན། དཔེར་ན་རྒྱལ་པོའི་ཁྱིམ་རྒྱལ་པོའི་ཕོ་བྲང་པ་རིན་པོ་ཆེ་མང་པོ་ཆར་ཏེ་གཟིགས་ཀྱག་ག། ཏེ་ནེ་ང་ཏང་མེ་ཆེན་མོ་འབར་ར་མི་མཐོང་ཅེས། ཏེ་ནེ་མེ་ཡང་མི་འབར་བ་ཟེར་ཏེ་མེ་ཡང་ཏེ་ནེ་ང་ཏང་མ་ནེ་ཁོ་རང་ལྡེ་མོ་ཅོས་ཏེ་ཁུ་སིམ་སིམ་ང་ཏང་ད་ཏེ་ཚང་མ་ལ་ཡང་བཞུགས་ཡོད་ཀྱག། ཏེ་ན་ཙོགས་ལ་ཁང་པ་བརྩེགས་པ་དང་ཏེ་ནེ་རྒྱ་ཕིབས་ཏེ་རང་ང་ཏང་ད་པ་ཏེ་ནེ་དག་ས་ང་ཏང་དགོན་པ་དང་ཕོ་བྲང་ཚང་མའི་ནང་ཏེ་ནེ་ཁང་པ་མཐོན་པོ་ལ་ཏེ་ནེ་ང་ཏང་རྒྱ་ཕིབས་དང་ཏེ་ནེ་རྟ་བབས་ཟེར་གྱི་ནང་ཅན་པ་ལེ། ཏེ་ནེ་ནོར་བུ་དང་རིན་པོ་ཆེ་པ་ཆར་ཏེ་མཐོང་ཁན། འོ་ད་ཏེ་ནེ་ང་ཏང་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་བུ་དང་ཏེ་ཙོགས་སེ་ཡང་ཕྲུ་གུ་མ་མང་པོ་ཞིག་པ་ལྷའི་བུ་མང་པོ་ཞིག་ཏེ་ནེ་རིན་པོ་ཆེ་སྣ་ཚོགས་ཀྱི་པ་ ཏེ་ནེ་བསྣམས་ཏེ་ཏེ་ནེ་ཏེ་དང་མཉམ་དུ་ཏེ་ནེ་ཏེ་ཕོ་བྲང་ངི་ཏེ་ནེ་མཛོད་ཚང་མ་རིན་པོ་ཆེ་གང་བ་གཟིགས་མཁན་དང་། ཏེ་ནེ་འུག་པ་ངན་ཏེ་ནེ་ང་ཏང་དག་ས་སྐད་འདྲ་མི་འདྲ་རྩོག་པོ་འོང་འུག་པའི་སྐད་དང་ཅེས་དང་ཏེ་ནེ་ཤང་ཀུ་ངུ་ཀ་དུག་ཡོང་ཆོག་པ་འོ་ད་ཏེ་མེན་པ། ཏེ་ནེ་འུག་པ་ལ་སོགས་པའི་སྐད་མི་སྙན་པའི་སྐད་མ་ནེ་མེད་མཁན་ཧ་ལ་ལེ། ཏེ་ནེ་སྒྲ་སྙན་པ་ཚོར་ཅེས་པ་ཏེ་ནེ་ང་ཏང་སྐད་མ་ནེ་པ་ཅི་ཞུ་ཆོག་ད་སྐད་བདེ་མོ་བདེ་མོ་བཟང་པོ་བཟང་པོ་བ་ལ་ཚོར་ཅེས། ཏེའོ་ཏེ་ནེ་སྐྱེ་བོ་རྣམས་ཀྱི་ལས་ཀྱི་མཐའ་རྒྱུན་ཆད་པ་འོ་ད་ད་མི་གུན་ནི་ཏེ་ནེ་ང་ཏང་ད་ཏེ་དུས་སུ་ཏེ་ནེ་བདེན་པ་ལས་ངན་པ་བསགས་ཅེས་དང་ཧ་ལ་ལེ། ཏེ་བོའང་ཙ་པིག་ཞིག་ང་ཏང་པ་ཉུང་ངུན་དང་ཏེ་ནེ་མ་ནེ་རྒྱུན་ཆད་ད་ཙོགས་ཤིག་སྐྱོད་པིན་མོལ་འདུག་ག། ཏེ་ནེ་ཕྱོགས་ཐམས་ཅད་མཉམ་པ་མ་ནེ་སྐྱིད་པོ་མ་ནེ་ཨ་ལ་ཉམས་དགའ་བ་པ་ཁོ་རང་ཀ་རུ་ཟང་ང་ཟིང་ངེ་མེད་མཁན་ཞི་བདེ་དང་པ་ལྷོད་ལྷོད་དང་འོ་ཟུག་ཡོད་མཁན། ཏེ་ནེ་ལམ་གྱི་བཞི་མདོ་ཟེར་ན་ཏེ་ལམ་མི་སྲང་ཚང་མ་དང་ཏེ་ནེ་ང་ཏང་ཚོང་འདུས་ཏེ་ནེ་ཚོང་ཏེ་ད་ང་ཏང་ཅི་ག་ཙོགས་ཏེ་ཡི་ལམ་དང་ཏེ་ནེ་སྲང་དང་ཏེ་ནེ་ང་ཏང་ཚོང་འདུས་ཚང་མ་ཟེར་ན་ད་ཁྲོམ་ཙོགས་ཨང་ཞུ་བ་ནོག་ད་ལེ། ཏེ་ཚང་མ་ལ་ཏེ་ནེ་ང་ཏང་ཅི་ཏོ་མེན་ཏོག་གི་ཏེ་ནེ་པ་སིལ་མ་བཀྲམ་པ་ཟེར་ཏེ་ཏེ་ནེ་མེན་ཏོག་གི་ང་ཏང་ད་པ་ཆུ་དང་མེན་ཏོག་གི་ཅི་གི་པ་བཀྲམ་ཅེས་ས་ལ་ཏེ་ཡོགས་པ། ཏེ་ནེ་སྦྲུམ་མ་རྣམས་བདེ་བར་བཙའ། ཏེ་ནེ་ང་ཏང་བུད་མེད་ཏེ་ནེ་ང་ཏང་ད་ཕྲུ་གུ་སྐྱེ་མཛད་མཁན་པོ་ཚང་མ་པ་བདེ་བ་དང་མཉམ་པོ་མ་ནེ་ནགས་མ་མཐོང་བ་ཏེ་ནེ་ཏེ་དུས་སུ་ཁ་ཐུག་ཁ་ཐུག་ག་ཏེ་ནེ་པ་ནགས་མེད་པ་ཏེ་ནེ་ཕྲུ་གུ་སྐྱེ་ཅེས་དང་ཏེ་ནེ་སཱ་ལའི་ནགས་ཚལ་ཟེར་ཏེ་ཏེ་ནེ་ང་ཏང་ལྷ་རྣམས་ཀྱིས་ཏེ་ནེ་འོ་ད་སཱ་ལའི་ནགས་ཚལ་ཟེར་ན་ཤིང་སཱ་ལའི་ནགས་ཚལ་ཚང་མ་ཏེ་ནེ་ལྷ་གུན་ནི་ཤིང་གི་ལོ་མའི་གསེབ་ནེ་ཏེ་ནེ་ལུས་ཕེད་ཕིང་ཡན་མཛད་དེ་ཏེ་ནེ་པ་བདེན་པའི་དྲི་ང་དང་ལྡན་པའི་ཏེ་ནེ་ཕྱག་འཚལ་ག་ཏེ་ནེ་མེན་ཏོག་གི་བསྣམས་ཏེ་ཏེ་ནེ་ཕྱག་འཚལ་བཞིན་ཏེ་ནེ་ཏེ་ཟུག་ག་ལྟས་བཟང་པོ་ཙོགས་པོ་32་ཏེ་ཟུག་ག་བྱུང་པིན་མོལ་འདུག་ག་ད་ཡུམ་མ། ཏེ་ནེ་ནང་བཞིན་ཏེ་ནེ་ཡུམ་སྒྱུ་མ་ལྷ་མཛེས་ཏེ་ནེ་ད་ང་ལུམ་བི་ནི་ཚལ་དུ་ཕེབས་ཡིན་མོལ་མཁན་བོ། ཏེ་ནེ་སྐྱོད་དིན་མོལ་ལ་ཅིག་ནང་ཏེ་ནེ་ད་གཞོན་ནུ་དོན་གྲུབ་ལྟམས་ས་ལ་ཏེ་ནེ་ཕེབས་ཡིན་མོལ་ད་ཏེ་ནེ་ཕེབས་ཡིན་མོལ་ལ་ཅིག་ནང་ཏེ་ནེ་སྐྱེད་ཚལ་ལ་རིན་པོ་ཆེ་པདྨ་ཚང་མ་ཁ་ཕེ་སྟེ་འོ་ད་ཏེ་ནེ་ཏེ་ཀ་ཏེ་པདྨ་ཧ་ལ་ཏེ་པདྨ་ཚང་མ་པ་ང་ལ་ང་ཏང་པ་ཏུམ་ཡོད་ན་ད་ཏེ་པ་ཏུམ་ཚང་མ་བེད་དེ་ཏེ་པ་ཏུམ་ཚང་མའི་མ་ནེ་འདྲ་ཙོགས་པོ་ད་ཏེ་ནེ་བྱང་ཆུབ་སེམས་དཔའ་ལྟམས་ཤེས་སི་དུས་ཡིན་མིན་ཏེ་མ་ནེ་མེན་ཏོག་རེ་མེན་ཏོག་གི་ཏེ་ནེ་རང་འདྲ་ཙོགས་ས་ལ་ལེ་ལྟམ་མམ་ཟེར་ཀ་ནེ་ཏེ་ནེ་རང་འདྲ་ཙོགས་སེ་ཏེ་ནེ་འོད་པ་ཁྱབ་པ་ལ་གཟིགས་ཏོ། ཏེ་ནེ་ཕྱོགས་བཅུ་ནེ་ཏེ་ནེ་རྒྱལ་བ་དང་སྲས་ཚང་མས་སངས་རྒྱས་དང་ཏེ་ནེ་བྱང་ཆུབ་སེམས་དཔའ་ཚང་མས་ཏེ་ནེ་སེམས་བསྐྱེད་དེ་ཏེ་ནེ་བྱང་ཆུབ་སེམས་དཔའ་ཏེ་ནེ་བར་སྣང་ཁོང་ཚང་མ་ཏེ་ནེ་བར་སྣང་ནེ་པ་ད་ཏེ་ནེ་བར་སྣང་ནེ་ཏེ་ནེ་པ་ད་ཤིས་བརྗོད་དང་བསྔགས་བརྗོད་དང་ལེགས་བརྗོད་ཞུན་ཅིག་ན་ད་ཅི་བརྗོད་ན་པ་བྱང་ཆུབ་སེམས་དཔའ་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱིས་ཏེ་ནེ་བདེན་པའི་པ་བར་སྣང་ནེ་ཏེ་ནེ་གསུང་ཐོས་ཏེ་ཧ་ལ་ལེ་འོ་ཏེ་ཙོགས་སེ་ཏེ་ནེ་མ་ནེ་ལྟས་མ་ནེ་མ་མང་པོ་ཞིག་བྱུང་པིན་མོལ་འདུག་ག། སྐྱོད་པ་སང་འོ་ཡི་བུ་ཚང་མ་ཏེ་ནེ་ང་ཏང་དག་ས་ད་ཡུམ་སྒྱུ་མ་ལྷ་མཛེས་ལ་ཏེ་ནེ་གཞོན་ནུ་དོན་གྲུབ་ད་ལྟམས་སེ་སང་སྔོན་ལ་ཏེ་ཙོགས་སེ་ཏེ་ནེ་མི་ལྟས་ཙོགས་ཏེ་ནེ་སྤྱན་ནེ་གཟིགས་ཤེས་དང་ཧ་ལ་ལེ་ཏེ་ནེ་རྣ་བ་ནེ་རྣམ་ཅོག་ནེ་ཏེ་ནེ་པ་འདྲ་པ་སྙན་པོ་འདྲ་མི་འདྲ་ཚོར་ཅེས། ཏེ་ནེ་ཤངས་ནེ་ཏེ་ནེ་པ་བདེན་པའི་ད་དྲི་ཞིམ་པོ་མི་འདྲ་ཧ་ལས་ཤེས་སི་དྲི་ཞིམ་པོ་ཏེ་ནེ་པ་ཚོར་ཅེས་དང་ད་ཏེ་ང་ལ་མ་ནེ་མེད་ཀ་ནེ་ཏེ་ནེ་དྲི་ཞིམ་པོ་དང་འོ་ད་ཏེ་ནང་བཞིན་ཅིག་ཏེ་ནེ་སྐུ་ལུས་ལ་མ་ནེ་ཅི་ན་བཟའ་ཞིག་ཡོད་ན་ཏེ་ཚང་མ་རེག་བྱ་འཇམ་པ་པ་སྐྱིད་པོ་དང་བདེ་བ་དང་མ་ནེ་པ་ང་ཏང་ཞུ་ན་པ་ཏེ་ཟུག་ཏེ་ནེ་ཡུམ་སྒྱུ་མ་ལུ་ཡུམ་ཏེ་ནེ་སྒྱུ་འཕྲུལ་མའི་ཏེ་ནེ་སྒྱུ་འཕྲུལ་མ་དང་ཡབ་རྒྱལ་པོ་ཟས་གཙང་དང་འཁོར་ཚང་མ་ལ་ཏེ་ནེ་མཁར་གྱི་ཏེ་ཙོགས་སེ་ཏེ་ནེ་མི་ལྟས་མ་མང་པོ་ཞིག་གཟིགས་ཏོག་ག། འོ་ད་འོ་ཡི་བོ་ཏེ་ནེ་ང་ཏང་དག་ས་བྱང་ཆུབ་སེམས་དཔའ་ཏེ་ནེ་གཞོན་ནུ་དོན་གྲུབ་ཨ་ལ་ད་གཞོན་ནུ་དོན་གྲུབ་ད་རུང་མ་ནོག་ཨ་ལེ། ད་དམ་པ་ཏོག་དཀར་ཏེ་ནེ་དམ་པ་ཏོག་དཀར་ང་ཏང་དག་ས་བདེན་པའི་ཡུམ་མི་ལྷུམས་ནེ་ད་ཕི་ལོག་ག་ཕེབས་ཏེ་ལྟམས་པའི་དུས་སུ་ཏེ་ནེ་འོ་ཏེ་ཏེ་ནེ་ངོ་མཚར་ རྨད་དུ་བྱུང་བའི་ཏེ་ནེ་དགེ་མཚན་ཞུས་ཏེ་ཏེ་ནེ་ལྟས་ཙོགས་པོ་32་བྱུང་ཁན་ནི་སྐོར་པོ་ཉུང་ཉུང་ཅིག་ཨིན། འོ་ད་ཏེ་སྟིང་ནེ་ཏེ་ནེ་ཡང་ང་ཏང་ད་བདེན་པའི་ཏེ་ནེ་སྐུ་བལྟམས་ཟ་ནེ་ཀ་ཟུག་བལྟམས་པིན། ད་ཏེ་སྐོར་ལ་ཡང་ཏེ་ནེ་ང་ཏང་མཇུག་མ་འཕྲོ་མཐུད་དེ་ཞུ་ཅེས་ནོག། ད་དག་ས་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།